ሰላምትና ትብጽሓኩም። እትረይሞ ቅሩብ እንደገኩም በርናምጅና ታብዕ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንደትሌኮ ኣኽባር ቀድም ግልኩም ሰለፌ ለዓባይ ርእሱ። ውቁሉ ከኤርትርያ ዲብ ዋዕላ ሐረከት ገዛ ለአለበን ድወል ሻርክ ሀላ። እት አቅሊም ምግብ ሕርያን እዳራት ደዋይሕ ወደገጊት እግል ልግባእ ክምቱ ተአመረ። ዮም እባ ገብአ ፍሑሳት 11 መዋጥን ኮሮና ቫይረስ ክም ረክበዮም ተአከደ። ፖላንድ ምና 27 ደውለት ለቡ እትሓድ ኤውሮጳ እግል ኢትፍገር ሸቀላት ገብእ። አልጀዛይር ናይ ካርጅ ዕላቀታ እት ሕሽመት አድሕድ ክም ተአተንክብ ተአክድ። ኢራን እግል ጣቀት ቅያስ ዩራንዮም እብ 20 ምእታይት ክም ወሰከት አተመረት። አርእስ ለአኽባር ታብዕ ጸናሕኩም፣ እዚ ዲብ ተፋሲሉ። እብ ወዚር ካርጅየት አሰይድ ዑስማን ሳልሕ ለትመረሐ ውቁሉ ከኤርትርያ ዲብ 60 ናይ ሖል ዋዕላ ሐረከት ገዛ ለአለበን ድወል ሻርክ ሀላ። እተ ዮም ዲብ ቤልግሬድ ዓሲመት ሰርቢያ ለአንበታ እጅትማዕ ሻርክ ለሀላ ልኡክ ኤርትርያ ገምያይ ርኢስ አሰይድ የማነ ገብረአብ ወሰፊር ኤርትርያ ዲብ ጀምሁርየት ኢጣልያ ወመነዘመት ምጅልስ ቅራን ለከምክምቱ። ሰነት 1961 ዲብ ቤልግሬድ ናይላ መደት ሌሃ ዩጎዝላቭያ ለተአሰሰት ሐረከት ገዛ ለአለበን ድወል ዲብ ገበይ ዐቦት ለህለያ 120 አንፋር ወ10 እድንያይ ተናዚም ለትከምክም ሐረከት ተ። እት አቅሊም ምግብ ዲብ 13 እዳራት ደዋይሕ መዲነት አስመረ ወሰለስ እዳራት ደዋይሕ ሙዴርያት ብሩር ሽሩጣት መዳፈዐት ኮቪድ 19 እት ሕሳብ ለአተ ሕርያን መስኡሊን እዳራት ደዋይሕ ወልጃን ደገጊት እግል ልግባእ ቱ። እሊ ዲባ መጽእ ወርሕ ኖቬምበር ለገብእ ሕርያን እባ ከስስ መመቅርሐይ ሽቁል ለአቅሊም አሰይድ ዘርኢት ተወልደብርሃን እግል ኤሪና ተሀበ ሐብሬ፣ ሀደፍ ናይ እለ ዲብ 83 እዳረት ደዋይሕ ለገብእ ሕርያን ለምን ሰነት 2017 ዲብ ሽቅል ለጸንሐው ወወክድ ክድመቶም ለተማ እግል በደሎት ክምሰል ትሸርሐ። ዕምር ለልሓሩ ምን 18 ሰነት ወለዓል፣ ዕምር ለልትሓረው ህዬ ምን 25 ሰነት ወለዓል ክምሰልቱ እንደ ሐበረ አሰይድ ዘርኢት፣ ለልትሓረው ዋጅብ ወጠኖም ለአትመመው ባቅዓም ወፋዝዓም እግል ልግበኦ ክምሰል ወጅብ አትአመረ። ዲብ ክድመት ሸዐብ ለጸንሐው መስኡሊን እዳረት ደዋይሕ ወልጃን ደገጊት እብ ስም ሸዐብ ወእዳረት አቅሊም ምግብ እንደ ሐመደ አሰይድ ዘርኢት፣ ስካን እብ ቀልብ ናስሕ እግል ለአትመቃርሖ ለቀድሮ እግል ልሕረው፣ ለልትሓረው ህዬ እብ መስኡልየት እግል ልሽቀው ክምሰል ልትሰአ ዲቦም አብርሀ። ለእዳራት ደዋይሕ ታሪክ ወሰዋልፍ መጅተማዕ ኤርትርያ ለሸርሕ አስማይ እግል ልትሀየበን ክምሰልቱ፣ ለልትሓረው እዳርይንመ ሰለስ ሰነት እግል ልሽቀው ክምሰልቶም እብ ተውሳክ አፍሀመ። አሰይድ ዘርኢት ተወልደብርሃን እት ደንጎባ፣ ክል ሙዴርየት ለአንበተቱ አትፋዝዖት አስክ ደንጎባ ናይ እሊ ወርሕ እግል ተአትምም፣ ዲብ ወርሕ ኖቨምበር ህዬ ሕርያን እግል ልግባእ ክምሰልቱ አትፋቀደ። ዲብ አቅሊም ምግብ እት ሰነት 2020 እግል ልግባእ ወጅብ ለዐለ ሕርያን እዳርይን እብ ሰበብ ገሽለት ኮሮና ቫይረስ ሰነት እኩር ክምሰል ጸንሐ ልትአመር። ዮም እት መራክዝ ክልኩል አቃሊም ምግብ፣ ግብለት በሐር ቀያሕ ወዐንሰባ እበ ገብአ ፍሑሳት 11 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም ለአርበዕ ዲብ አስመረ፣ አርበዕ እት መንደፈረ አቅሊም ግብለት፣ ክልኦት ዲብ ዐሰብ አቅሊም ግብለት በሐር ቀያሕ ወኦሮት ዲብ ሐጋት አቅሊም ዐንሰባ ክልኩላም ለጸንሐው ቶም። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እላ 6755 ባጽሕ ሀላ። 6669 እንደ ሐየው ለትሳርሐው፣ 43 ለሞተው ወ43 አስክ እላ ሄነ ሐን መራዐየት ለህለው ቶም። ውዛረት ዓፍየት 11 ኦክቶበር ሰነት 2021። እት በራምጃት ረውዳት ለትገብእ ክስአት ረአስማል ዲብ አደቀቦት ለተለ ዐመልየት ደሪስ ወአድረሶት ወፍገሪት ደረሳ ዶር ዐቢ ሰበት በ ካድም ሕበር ክምሰል ለሐዜ ዲብ ውዛረት ተዕሊም ሙዲር ዓም ተዕሊም ዓም አሰይድ ሙሳ ሑሴን ናይብ ሸርሐ። ዮም 7 ወ8 ኦክቶበር ዲብ ረውዳት እግል ልግባእ ለቡ ናይ ሰለስ ሰነት ስታት ስትራቴጂ እበ ከስስ ዲብ መዲነት መንደፈራ ዲበ ገብአ ማሕበር ጎማት አሰይድ ሙሳ፣ አሳስ መዋጥን ብቁዕ እባ ዲብ በቃዓት ወነውዕየት ዲብ ንእሹ ለለሐልፉ ናይ ተዕሊም ደረጃት ክም ልትቀየስ እንደ ሐበራ፣ ለፋግር ሀላ ስታት እባ ተአደምዕ ገበይ ዲብ ፍዕል እግል ልውዓል አትፋቀደ። እት ውዛረት ተዕሊም መስኡል ፈርዕ መናህጅ አሰይድ አብርሃም ርእሶም እብ ጀህቱ፣ መትመዳድ ረውዳት ዲብ ብሩር ረይም ክማ ልትሐዜ እት ኩሉ እግል ልብጻሕ ኢቀዲሩ፣ እብ ጀህት ሐቴ፣ ሕዲነ መቅደረት ሙደርሲን ወብዝሐ ወነውዕየት ህዬ እብ ጀህት ብዕደት፣ ዲብ ክዳማት ረውዳት ተሐዲ ጋብእ ክምሰል ሀላ እንደ ሐበረ፣ ሐል እግል ልርከብ ተውድሕ ሀበ። ምሽተርከት እብ ጀህቶም፣ ውዛረት ተዕሊም ምስል መጅተማዕ እንደ አመሕበረት እግል ትህደግ፣ በቃዓት ሙደርሳት ረውዳት እግል ትዕቤ፣ መጋድዐት አፍሱል ወአላት ምህሮ ሐል እግል ልርከብ ወናይ ገሮብ ወዓቅል ምስክና ለቦም አጀኒት በክት ተዕሊም እግል ትጥፋሕ እግሎም ለልብል ረአይ ቀደመው። እት እዳረት አቅሊም ግብለት ሙዲር ዓም ፈርዕ ክዳማት እጅትማዕየት አሰይድ ቃልአብ ተስፋስላሴ እተ ቀደመየ ከሊመት ካቲማ፣ ለማሕበር ጎማት ፍንጌላ ለኤትኖ ወዲብ ፍዕል ለለውዕሎ ጀሀት ለትህለ ዕላቀት ለለአደቅብ ሰበት ቱ፣ አህምየቱ ዐባይ ክምሰልታ ወመሻረከት ሸዐብ እግል ትዕቤ ሄነ ዲበ መናሰበት ፋና። እት አቅሊም ጋሽ ባርካ እብ ዓመት ዲብ ማሕበር መትበረዕ ደም ሰብ ምራድ ወሰብ ሽርከት ለሸቁ ድዋራት እብ ፍንቲት ለሀላ እግል ዶር እግል ትትወቀል ክምሰል ወጅብ ብዝሔላ እብ መጃምዕ ወአፍራድ እብ ምራዶም ለልትበረዖ ጀሀት ክምሰል ወሰከ ትሸርሐ። ርኢስ ማሕበር መትበረዐት ደም ሰብ ምራድ አቅሊም ጋሽ ባርካ አሰይድ ገብረመስቀል እምበየ እግል ኤሪና እተ ለሀበየ ሐብሬ፣ ምስል መትወቃል ፈሀም መጅተማዕ ዲብ ዓኢላት ሌጠ ክሉብ ለዐላ መትበረዖት ደም ዲብ ሰብ ምራድ መትበረዐት ደም ሰበት ፈይሐ፣ መጋድዐት ደም ዲብ ቀልል ክምሰል መጽአ አብርሀ። ምን ወክድ ዲብ ወክድ በራምጃት መትበረዖት ደም ዲብ ልትነዘም እቱ መናሰባት ወስጁላም መትበረዐት ደም ለአርኡ ለህለው መዳላይ፣ ተአምርታ ናይላ ዲብ ለዐቤ መጽእ ለሀለ አትፋዝዖት ክምሰልቱ እንደ ሐበረ፣ አንፋር ፖሊስ አቅሊም ጋሽ ባርካ እብ ክምኩም ለነስአወ መባደረት ሐመደ። አንፋር ፖሊስ አቅሊም ጋሽ ባርካ ወመርከዝ ፖሊስ ባርንቶ ዲብ ዮም 8 ኦክቶበር እብ ምራዶም እበ ወደው መትበረዖት ደም 67 ዐሺነት ደም ክምሰል ጀመዐ ለበጽሐተነ ሐብሬ እብ ተውሳክ ተአፍህም። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ፖላንድ ገሌ ምን ቀዋኒን እትሓድ ኤውሮጳ ምስል ደስቱራ ክምሰል ኢገይስ እንደ ሐበረት፣ ምነ እትሓድ እግል ትፍገር ክምሰል ትቀድር ሸቀላት ክምሰል ሀላ ተአመረ። እሊ ክእነ ዲብ እንቱ፣ ማሌ 10 ኦክቶበር ዲብ 100 መዲነት ፖላንድ ለገአ ዐስሮታት አላፍ ለሻረከው እተ አሴራር ሰላም፣ ፖላንድ አሰር ብሪጣንያ ምነ እትሓድ እግል ትፍገር ለልትላከ ስቅራት ክምሰል ዐለ እቱ ተሐበረ። ሜርሒት ሕኩመት ፖላንድ ጻብጥ ለዐለ ሕዝብ ቃኑን ዐድል ዲብ አፍገረዩ ሸርሕ፣ ምን እትሓድ ኤውሮጳ እግል ልፍገር ምራድ ክም አለቡ ምንመ ሐበረ፣ ርኢስ ውዘራእ ማቴዎስ ሞራዌኪ ለገብአት ደውለት መሳዋታ ወሰዋልፋ እግል ልትአከድ እግላ ክምሰል ቡ ሸርሐ። እሊ ተጠውራት እሊ ለፍንጌ አንፋር እትሓድ ኤውሮጳ ላተን ድወል ለሀላ ፈርግ ለለአርኤ ክምሰልቱ ልትሐበር። ፈረንሳ እግል ውላድ አልጀዛይር ለትሰመሐ ቪዘት ናይ ሐደዶት ምስዳር ሰበት ነስአት፣ ወርኢስ ማክሮን ለአልጀዛይር ለቀብብ ሸርሕ ሰበት ሀባ ለትቀጸበት ሕኩመት አልጀዛይር፣ ዲብ ዮም 2 ኦክቶበር ሰፊራ ክምሰል ሰሐበት ወጀው ዐዳ ምን ጥያራት ሐርብ ፈረንሳ ክምሰል መንዐቱ ተአመረ። ለርኢስ ማክሮን ሀበዩ ሸርሕ መትአታታይ ዲብ ቀድየት ዐዳ ክምሰልቱ ቱ ሕኩመት አልጀዛይር ለትሸኬ። አልጀዛይር ሐን እስትዕማር ፈረንሳ ክም ዐለት፣ አሳር እስትዕማር ህዬ ትረሰዓ በህለት ክም ኢኮን ለሸርሐ ርኢስ አልጀዛይር ዐብዱልመጂድ ተቡን፣ ፈረንሳ ዲብ አልጀዛይር ለወዴት ዐገብ ወጀራይም ዲብ ወሳይቅ ታሪክ ክምሰል ሀላ ሸርሐ። ኢራን ቅያስ ዩራንዮም ዲብ ሐቴ ሰነት እብ 20 ምእታይት ክምሰል ወተከቱ አተመረት። እብሊ ህዬ ቅያስ ጠወሮት ዩራንዮም ለዐድ ዲብ ሐድ 60 ምእታይት ክምሰል ትወቀለ ተቃሪር ለሐብር። ሰብ ሰልጠት ኢራን ሀደፍ ለሄራር እግል አከዶት ዒን ጣቀት ክምሰልቱ ቱ ለለአትአምሮ። ምናታ ድወል ምውዳቅ ጸሓይ ለምስዳር አስለሐት ነወዊ እግል ትሽቀ ክምሰልቱ እንደ ሐበረ፣ ጨቅጥ ወድያ ክምሰል ጸንሐያ ልትአመር። በአሳስ ለኢራን ምን ድወል ድቁባት ለትባጽሐተ እትፋቅየት፣ ቅያስ ጠወሮት ዩራንዮም ምን ሐድ 4 ምእታይት እግል ልሕለፍ ክምሰል ይዐለ እግሉ ቱ ለልትአመር። ሓይሳም መተቕብለትና ኣዘ ህዬ አርእስ ለአኽባር እብ ድግማን። ውቁል ልኡክ ኤረትርያ ዲብ ዋዕላ ሐረከት ገዛ ለአለበን ድወል ሻርክ ሀላ። እት አቅሊም ምግብ ሕርያን እዳራት ደዋይሕ ወደገጊት እግል ልግባእ ክምሰልቱ ተአመረ። ዮም እበ ገብአ ፍሑሳት 11 መዋጥን ኮሮና ቫይረስ ክም ረክበዮም ተአከደ። ፖለንዳ ምነ 27 ደውለት ለቡ እትሓድ ኤውሮጳ እግል ኢትፍገር ልትፈራህ። አልጀዛይር ናይ ካርጅ ዕላቀታ እት ሕሽመት አድሕድ ክምሰል ተአተንክብ ተአክድ። ኢራን እግል ጣቀት ቅያስ ዩራንዮም እብ 20 ምእታየት ክምሰል ወሰከቱ አትአመረት። ሓይሳም መተቅብለትና በርናምጅና እብ ዓመት እትላ አትማም ሀሌና፣ ምስላ ታርፍ ለሀላ ነሓድገኩም።